समस्त स्टडी बेचेसर चैनल को स्वागत करुच्ची पे समस्त स्वागत। तो आज भिडियो आम आलोचना करवा +3 थर्ड पिला माने सिलेक्शन नाई कि थर्ड राउंड सिलेक्शन विषय आलोचना करवा डिटेल्स। ता पूर्व पिला माने हापी बाउड़ा यात्रा उपलक्षे समस्त को हार्दिक अभिनंदन एवं शुभेच्छा। प्रभु निकट में पिला माने एतिकी प्रार्थना करी तुम आगामी भविष्य उज्जवलमय हो एवं परिवार वर्ग मध्य पिला माने समस्ते सदा सर्वदा खुशी रुहंतु नहीं कि। तो देख पिला माने थर्ड राउंड रो सिलेक्शन आमे आलोचना करिबा। तुम माने जानी बहुत पिला मानकर फास्ट राउंड रे माने मन पसंद रो कॉलेज आसी नथिला, से माने बहुत ओरिड होतले। एवं आज जो तुम मानक पई मु आलोचना करिबी पिला माने जे थर्ड राउंड रो सिलेक्शन कोन फाइनल सिलेक्शन हबो आउ स्पॉट सिलेक्शन आसीबो ना नाही सर आमको डिटेल्स कहतु। बहुत पिला मनकर मेसेज कहीं किछि पिला मध्य एडमिशन करि नाहंती, से माने स्पॉट रे एडमिशन करिया पई भाबिचंती एवं थर्ड राउंड को से माने वेट करिसंती नाही कि। सब किछि डिटेल्स पिला माने मु एई वीडियो रे कंप्लीट करिवि तुम मानक पई। तेणु वीडियो को शेष पर्यंत देखिबो, बिना स्किप रे जहाँ भी अपडेट मु तुम मानक प्रोवाइड करे पिला माने सब किछि एनालिसिस करिकि मु तुम मानक पई आणे। एमिति सेमिति नै मु पिला माने कहि देबी जे हां फाइनल एटा फाइनल तुम मानकर आसीबो नै स्पॉट रो सिलेक्शन। बुझि पाछ तो काहेकि ना मिथ्या प्रतिश्रुति फेक न्यूज कोनोसी एई चैनल रे तुम माने पाइबो नै। बुझिला। तो आउ डेरी करियन पिला माने आलोचना करिबा फटाफट। देखो पिला माने टाइमलाइन रिवाइज आसी एची डेट देखो तुम माने जानिथिबो फास्ट राउंड रो सिलेक्शन तुम मानकर ऑलरेडी एडमिशन सरी कि सेकंड राउंड रो सिलेक्शन पिला माने तुम मानकर एडमिशन चली। देखो एठी पिला माने जे सेकेंड राउंड रो सिलेक्शन तुम मानकर 20 जुलाई रे बाहरी जाइछि एवं तुम मानकर रिपोर्टिंग जदि हमें देखिबा बुझी पाछ तो 21 जुलाई ठार तुम मानकर स्टार्ट हो जाइछि। तुम माने जो फ्रीज रहिला फ्लोट साइट ए सब ऑप्शन को तुम माने क्लिक करिकि पेमेंट करिकि तुम माने इंटीमेशन लेटर नै कि निश्चित भाव रे तुमर कॉलेज रे एडमिशन करथिबो नै कि। तो देखो एठी आरंभ होउछि पिला माने केबे डेट देखो पिला माने केबे आरंभ होउछि थर्ड राउंड रो सिलेक्शन प्रोसेस ना। थर्ड राउंड रो सिलेक्शन पिला माने तुम मानकर 23 जुलाई रो आरंभ हो जाउछि पिला माने। सेकेंड राउंड रो सिलेक्शन प्रोसेस तुम मानकर 21 जुलाई रे समाप्त। देन 23 जुलाई रू तुम मानकर कोन ना आरंभ होउछि पिला माने थर्ड राउंड रो सिलेक्शन एडमिशन अलॉटमेंट। बुझियला। तो देखो केते पर्यंत चलिबो ना तुम मानकर पूरा पूरी चलिबो पिला माने 29 जुलाई पिला माने पूरा पूरी चलिबो एवं 29 जुलाई रे तुम मानकर थर्ड राउंड रो सिलेक्शन रो प्रोसेस पिला माने थर्ड राउंड रो सिलेक्शन रो प्रोसेस आसीबो। बुझि पारछो। तापर तुम माने ऑनलाइन पेमेंट करिवो। फ्रीज फ्लोट स्लाइड ऑफ विषय रे मध्ये मु वीडियो ऑलरेडी कर देछि। जे देखिना पिला माने शीघ्र शीघ्र जाई प्लेलिस्ट रे वीडियोटी देखि दियो, काईकिना सेती जो मु कहिछि जा किछि सब किछि तुम मानक एनालिसिस करिकि एवं प्रॉपर भाव रे मु बुझेछि। बुझियला। तो देखो ऑनलाइन पेमेंट करि साला परे तुम माने रिपोर्टिंग केबे पिला माने रहउछि ना 30 जुलाई पिला माने देखो तुम मानक रहउछि 30 जुलाई रे तुमर थर्ड राउंड रो फाइनल राउंड रो सिलेक्शन। बुझि पाछ तो इंस्टीट्यूशन रे तुम माने एडमिशन करिया पई जीवो अलॉटमेंट टेकिंग एडमिशन तुमर थर्ड राउंड बा फाइनल राउंड सिलेक्शन 30 जुलाई। बुझि पाछ अगस्त 1 पर्यंत तुम मानक रहिबो। तापर देखो पिला माने एठी बहुत पिला मानकर डाउट रही जे सार कौन थर्ड राउंड रो सिलेक्शन प्रोसेस फाइनल हबो कि आउ आसीबनी कि वेटिंग एवं स्पॉट सिलेक्शन। देखो पिला माने निश्चित भाव में मु कहिबी वेटिंग एवं स्पॉट सिलेक्शन राउंड आसीबो। काहेकि ना देखो डेट ऑलरेडी मेंशन करा जाइछि तुमर अगस्त 1 रु तुम मानकर देखो जेहेतु तुम मानकर सरुचि एडमिशन थर्ड राउंड तापर 4 अगस्त रु पिला माने 4 अगस्त रु तुम मानकर कोन ना लिस्ट रे तुम मानकर बाहर अगस्त 1 रु तुम मानकर आरंभ होउछि किंतु 4 अगस्त रे तुम मानकर वेटिंग लिस्ट रो एप्लिकेंट माने जो माने पकेदिबा पब्लिकेशन करा जिवो। बुझियला। तो देखो निश्चित आसीबो पिला माने काहेकि ना मु कहि दोछि देखो थर्ड राउंड रो सिलेक्शन जो कहूची पिला माने कौन देखो डाटा अपडेशन एडमिटेड स्टूडेंट इन द ई स्पेस बाय द रेस्पेक्टिव इंस्टीट्यूशन फॉर द थर्ड फाइनल राउंड सिलेक्शन। बुझियला। से कौन कहूची देखो पिला माने से कहूची जे थर्ड राउंड फाइनल राउंड रो एडमिशन अर्थात कहिबार अर्थ होची पिला माने तुम माने ई स्पेस माध्यम रे स्टूडेंट लॉगिन करिक तुम माने पकेइथिबो फॉर्म। से कहूची जे मैक्सिमम आम जो देखा पिला माने मैक्सिमम पिला कौन होता है ना फास्ट राउंड रे देखो सर्वाधिक पिला माने एडमिशन कर दिए थांती, सेकेंड राउंड रे मध्य पिला माने कर दिए थांती एवं थर्ड राउंड रे को मानकर आसे थर्ड राउंड रे पिला माने जो माने कम मार्क रखी थांती जो माने तळमळिया कॉलेज को
ମାନେ ବାଛିଥାନ୍ତି ପଢ଼ିବା ପାଇଁ ସେଥିରେ +3 ସେଇମାନଙ୍କର ହିଁ +3 ଥାର୍ଡ଼ ରାଉଣ୍ଡରେ ସିଲେକ୍ସନ୍ ଆସିଥାଏ ବୁଝିପାରୁଛ ତ କିନ୍ତୁ ମ୍ୟାକ୍ସିମମ୍ ଯଦି ଦେଖିବା ଫାର୍ଷ୍ଟ ରାଉଣ୍ଡ ଏବଂ ସେକେଣ୍ଡ ରାଉଣ୍ଡରେ ଆଡ଼ମିସନ୍ ପୁରାପୁରି ସରିଯାଇଛି ବୁଝିପାରୁଛ ତ ସରିଯାଇଛି ତେଣୁ ଥାର୍ଡ଼ ରାଉଣ୍ଡର ସିଲେକ୍ସନ୍ ଆସିବ ଅଳ୍ପ ପିଲାମାନଙ୍କ ପାଇଁ ବୁଝିପାରୁଛ ତ ବେଶୀ ପିଲାମାନେ ନଥାଏ କାହିଁକିନା ତୁମମାନେ ଚେକ୍ କରିପାରିବ ତୁମମାନଙ୍କର ମାନେ କଲେଜର ସଂଖ୍ୟା ଏବଂ ଷ୍ଟୁଡେଣ୍ଟ ମାନେ କେତେ ଆଡ଼ମିସନ୍ କରିଛନ୍ତି ବୁଝିପାରୁଛ ତେଣୁ ମ୍ୟାକ୍ସିମମ୍ ପିଲାମାନଙ୍କର ଆଡ଼ମିସନ୍ ସରିଯାଇଥାଏ ତେଣୁ ଥାର୍ଡ଼ ରାଉଣ୍ଡ ସିଲେକ୍ସନ୍ ପୁରାପୁରି ତୁମମାନଙ୍କର କ'ଣ ନା ଫାଇନାଲ୍ ରାଉଣ୍ଡ ସିଲେକ୍ସନ୍ ତୁମର ଯେଉଁ ଫେଜ୍ 1 ଫେଜ୍ 2 ଫେଜ୍ 3 ବୁଝିପାରୁଛ ତ ତେଣୁ ପୁରା ସରିଯିବ ତାପରେ ତୁମମାନଙ୍କର ଆରମ୍ଭ ହେବ ପିଲାମାନେ ୱେଟିଂ ଏବଂ ସ୍ପଟ୍ ସିଲେକ୍ସନ୍ ବୁଝିଗଲା ସ୍ପଟ୍ ସିଲେକ୍ସନ୍ ଏବଂ ୱେଟିଂ କେଉଁମାନେ କରିଥାନ୍ତି ଦେଖ ପିଲାମାନେ ଯେଉଁମାନଙ୍କର ମାନେ ସେମାନେ ଅନ୍ୟ ଡିଗ୍ରୀ କୋର୍ସ କରିବା ପାଇଁ ଯାଇଥାନ୍ତି ଯେଉଁଭଳି ଭାବରେ ଆମେ ITI କଥା କହିପାରିବା ଡିପ୍ଲୋମା କଥା କହିପାରିବା ଏଇଭଳି କୋର୍ସ ଗୁଡ଼ିକ ମାନେ ବିଟେକ୍ କଥା କହିପାରିବା ସେମାନେ କରିବା ପାଇଁ ଯାଇଥାନ୍ତି ଅଲରେଡ଼ି କିନ୍ତୁ ସେମାନେ ପୁଣି ଥରେ ରିଟର୍ନ ହେଇଥାନ୍ତି କେଉଁଠିକୁ +3କୁ ସେଇମାନେ ହିଁ କ'ଣ କରିଥାନ୍ତି ପିଲାମାନେ ନା ସ୍ପଟ୍ ଉପରେ ସେମାନେ ସିଲେକ୍ସନ୍ ଦେଇଥାନ୍ତି ବୁଝିପାରୁଛ ତ କିନ୍ତୁ ସ୍ପଟ୍ ଉପରେ ସିଲେକ୍ସନ୍ ଦେବା ପାଇଁ ପିଲାମାନେ କ'ଣ ହେଇଥାଏ ନା ଯେଉଁ କଲେଜରେ ତୁମମାନେ ପଢ଼ିବା ପାଇଁ ଚାହୁଁଛ ବୁଝିପାରୁଛ ଯେଉଁ କଲେଜରେ ତୁମମାନେ ପଢ଼ିବା ପାଇଁ ଚାହୁଁଛ ସେଇ କଲେଜରେ ଭ୍ୟାକେନ୍ସି ଥିବା ଦରକାର ପିଲାମାନେ ଭ୍ୟାକେନ୍ସି ଥିବା ଦରକାର ଯଦି ଭ୍ୟାକେନ୍ସି ନଥିବ ତାହେଲେ ତୁମମାନେ ସିଟ୍ ପାଇବ ନାହିଁ ବୁଝିପାରୁଛ ତ ସିଟ୍ ପାଇବ ନାହିଁ କାରଣ କ'ଣ ନା ତୁମମାନଙ୍କର ଫାର୍ଷ୍ଟ ରାଉଣ୍ଡ ସେକେଣ୍ଡ ରାଉଣ୍ଡ ଥାର୍ଡ଼ ରାଉଣ୍ଡର ସିଲେକ୍ସନ୍ ସରିଯାଇଥିବ ଅଲରେଡ଼ି ତାପରେ ତୁମମାନଙ୍କର ୱେଟିଂ ଏବଂ ସ୍ପଟ୍ ସିଲେକ୍ସନ୍ ଆସିବ ସେତେବେଳକୁ ତୁମମାନଙ୍କର ସିଟ୍ ନଥିବ କାହିଁକି ନା ପିଲାମାନେ ପୁରାପୁରି ଆଡ଼ମିସନ୍ କରିସାରିଥିବେ ବୁଝିପାରୁଛ ତେଣୁ ଯେଉଁ ବି କଲେଜ ପକାଇବ ସ୍ପଟ୍ ୱେଟିଂରେ ତୁମମାନେ ଦେଖିବ ଯେଉଁ କଲେଜରେ ପଢ଼ିବା ପାଇଁ ଚାହୁଁଛ ସେଠି ଭ୍ୟାକେନ୍ସି ଅଛି ନା ନାହିଁ ପିଲାମାନେ ବୁଝିପାରୁଛ ତ ଭ୍ୟାକେନ୍ସି ଅଛି ନା ନାହିଁ ଯଦି ଭ୍ୟାକେନ୍ସି ଅଛି ତାହେଲେ ସେଇ କଲେଜକୁ ତୁମମାନେ ଦେବ ସିଲେକ୍ସନ୍ରେ ବୁଝିପାରିଲ ଆଉ ସେଇ ପିଲାମାନେ ହିଁ ପିଲାମାନେ କ'ଣ କରିଥାନ୍ତି ନା ସ୍ପଟ୍ରେ ଆଡ଼ମିସନ୍ କରିଥାନ୍ତି ଫର୍ ଏକ୍ଜାମ୍ପଲ୍ ମୁଁ କହିବି +2 ସାଇନ୍ସ ପିଲାମାନେ କ'ଣ କରିଥାନ୍ତି +2 ସାଇନ୍ସ ପିଲାମାନେ ସେମାନେ କ'ଣ ନିଟ୍ ଏକ୍ଜାମ୍ ପାଇଁ ଯାଇଥାନ୍ତି ନିଟ୍ ଏକ୍ଜାମ୍ ପାଇଁ ଏବଂ ନିଟ୍ ଏକ୍ଜାମ୍ ସେମାନେ ଦେଇଥାନ୍ତି ନିଟ୍ ଏକ୍ଜାମ୍ରେ ଯଦି ସେମାନଙ୍କର କ୍ୱାଲିଫାଏ ନ ହେଲା ତାହେଲେ ସେମାନେ କ'ଣ କରିଥାନ୍ତି ପୁଣି ଥରେ ସେମାନେ +3 ଆଡ଼ମିସନ୍ କରିଥାନ୍ତି ଏବଂ ସେଇ ପିଲାମାନେ ହିଁ କ'ଣ କରିଥାନ୍ତି ନା ସ୍ପଟ୍ରେ ପକାଇଥାନ୍ତି ୱେଟିଂ ଲିଷ୍ଟରେ ପକାଇଥାନ୍ତି ବୁଝିପାରିଲ କେଉଁମାନେ ସ୍ପଟ୍ ଏବଂ ୱେଟିଂ ଲିଷ୍ଟରେ ପକାଇଥାନ୍ତି କାହିଁକିନା ମ୍ୟାକ୍ସିମମ୍ ଯଦି ଦେଖିବା ଭଲ ଭଲ ଷ୍ଟୁଡେଣ୍ଟ କିମ୍ବା ଏଭରେଜ୍ ଷ୍ଟୁଡେଣ୍ଟ ସେମାନେ ଫାର୍ଷ୍ଟ ରାଉଣ୍ଡ ସେକେଣ୍ଡ ରାଉଣ୍ଡ ଥାର୍ଡ଼ ରାଉଣ୍ଡ ସିଲେକ୍ସନ୍ କରିଦେଇଥାନ୍ତି ଏବଂ ସେମାନେ କଲେଜରେ ଆଡ଼ମିସନ୍ ନେଇଥାନ୍ତି ବୁଝିପାରୁଛ ତ ୱେଟିଂ ଏବଂ ସ୍ପଟ୍ ସିଲେକ୍ସନ୍ ହେଉଛି ପିଲାମାନେ ଯେଉଁମାନେ ଚାହିଁଥାନ୍ତି +3 କରିବା ପାଇଁ ଅନ୍ୟ କୌଣସି କୋର୍ସ ପାଇଁ ଯାଇଥାନ୍ତି ସେମାନେ ପୁଣି ଥରେ ରିଟର୍ନ ହେଇକି କ'ଣ କରିଥାନ୍ତି ନା ସ୍ପଟ୍ ଉପରେ ପକାଇଥାନ୍ତି ବୁଝିଲା ତେଣୁ ଫାଇନାଲ୍ ଦେଖ ପିଲାମାନେ ସିଲେକ୍ସନ୍ ଯେଉଁ ଥାର୍ଡ଼ ରାଉଣ୍ଡ ତୁମମାନଙ୍କ ରହିଛି ସେଟା କେବେ ବି ଫାଇନାଲ୍ ହେବ ନାହିଁ ଫାଇନାଲ୍ ଏଥିପାଇଁ ସେ କହୁଛି ଯେ ଫାର୍ଷ୍ଟ ରାଉଣ୍ଡ ଏବଂ ସେକେଣ୍ଡ ରାଉଣ୍ଡ ଥାର୍ଡ଼ ରାଉଣ୍ଡରେ ତୁମମାନଙ୍କର ମ୍ୟାକ୍ସିମମ୍ ପିଲାମାନଙ୍କର ଆଡ଼ମିସନ୍ ସରିଯାଇଥିବ ତେଣୁ ସେ ଫାଇନାଲ୍ ରାଉଣ୍ଡର ସିଲେକ୍ସନ୍ ଆଡ଼ମିସନ୍ ଲେଖିଛି କିନ୍ତୁ ତୁମମାନଙ୍କର ନିଶ୍ଚିତ ଭାବରେ ରାଉଣ୍ଡ 4 ଅର୍ଥାତ୍ ୱେଟିଂ ସ୍ପଟ୍ ସିଲେକ୍ସନ୍ ଆସିବ ଏଥିରେ କୌଣସି ସନ୍ଦେହ କରିବା ନାହିଁ ବୁଝିଲା ଦେଖିଦେଲ ପିଲାମାନେ କେବେଠାରୁ ତୁମମାନଙ୍କର ଥାର୍ଡ଼ ସିଲେକ୍ସନ୍ ଆରମ୍ଭ ହେଉଛି 23 ଜୁଲାଇ ଠାରୁ ତୁମମାନଙ୍କର ଆରମ୍ଭ ହେବ ପିଲାମାନେ କ'ଣ ନା ଥାର୍ଡ଼ ରାଉଣ୍ଡର ସିଲେକ୍ସନ୍ ବୁଝିଲା ତ ଆଜି ପାଇଁ ଏତିକି ପିଲାମାନେ ହଁ ଆଉ ଗୋଟେ କଥା କ୍ଲାସ୍ କେବେଠାରୁ ଷ୍ଟାର୍ଟ ହେବ ଦେଖ ପିଲାମାନେ କ୍ଲାସ୍ ଉପରେ ଜମାରୁ ଡିପେଣ୍ଡ ହୁଅ ନାହିଁ ମୁଁ ବାରମ୍ବାର କହିଛି କାହିଁକି ନା ଏଇ ଚ୍ୟାନେଲରେ ତୁମମାନଙ୍କୁ +3 କ୍ଲାସ୍ ଗୁଡ଼ିକ କରାଯାଉଛି ଅଲରେଡ଼ି ସବୁ ଅନର୍ସ କ'ଣ ପିଲାମାନେ ମ୍ୟାକ୍ସିମମ୍ ଅନର୍ସର ଆମେ କ୍ଲାସ୍ ଗୁଡ଼ିକ କରୁଛେ ବୁଝିଲା କମ୍ପଲସରି ତୁମର AC ଓଡ଼ିଆ ହେଇଗଲା କ୍ଲାସ୍ ଅଲରେଡ଼ି କରାହେଉଛି ସିଲାବସ୍ ଡିସ୍କସନ୍ କରିକି ଦୁଇଟା ପାଖାପାଖି ତୁମମାନଙ୍କର କ୍ଲାସ୍ ହେଇଗଲା ଯଦି ଜଏନ୍ କରିନ ପିଲାମାନେ ଶୀଘ୍ର ଶୀଘ୍ର ପ୍ଲେଲିଷ୍ଟକୁ ଭିଜିଟ୍ କରି କ୍ଲାସ୍ ଗୁଡ଼ିକ କରିଦିଅ କାହିଁକି ନା ତୁମମାନଙ୍କର 27 ଜୁଲାଇରୁ କ୍ଲାସ୍ ଷ୍ଟାର୍ଟ ହେଇଯିବ ବୁଝିପାରୁଛ ତ 27 ଜୁଲାଇରୁ କ୍ଲାସ୍ ଷ୍ଟାର୍ଟ ହେବ ତେଣୁ ମୁଁ ବାରମ୍ବାର କହିଛି ପିଲାମାନେ କ୍ଲାସ୍ ଉପରେ କେବେ ବି ଡିପେଣ୍ଡେଣ୍ଟ ହୁଅ ନାହିଁ ମୁଁ ଯେତିକି ଆଲୋଚନା କରିବି ଯାହା ପଢ଼ିବି ସେତିକି ନୋଟ୍ ଡାଉନ୍ କର ଘରେ ବସିକି ଅନଲାଇନ୍ରେ ପିଲାମାନେ ପଢ଼ିପାରିବ କୌଣସି କଲେଜ ଯିବା ଦରକାର ନାହିଁ ଯଦି ଦୂରିଆ ପିଲା ଅଛ ତାହେଲେ ତୁମମାନେ ଯାଇପାରିବ